ኦሪት ዘኢያሱ ምዕራፍ 18። ወተጋብኡ ኵሉ ተዓይኒሆሙ ለደቂቀ እስራኤል ውስተ ሴሎ ወተከልዋ በህየ ለደብተራ መርጡል ወአጽንዕዋ ለምድር እሙንቱ። ወተርፉ ደቂቀ እስራኤል እለ ኢተዋረሱ ሰብዐቱ ነገድ። ወይቤሎሙ ኢያሱ ለደቂቀ እስራኤል እስከ ማእዜኑ ታጸንሕዋ ለምድር ዘወሀበክሙ እግዚአብሔር አምላክነ ከመ ኢትትዋረስዋ። አውፅኡ እምውስቴትክሙ ሠለስተ ዕደወ እምነገድ ነገድ ወይትነሥኡ ይዑድዋ ለምድር ወይጽሐፍዋ ከመ ዖድዋ ወይርአይዋ ወይምጽኡ ኀቤነ። ወአቀመ ሎቱ ይሁዳ ደወሎ መንገለ አዜብ ወደቂቀ ዮሴፍ አቀሙ ደወሎሙ መንገለ መስዕ። ወአንትሙሰ ክፍልዋ ለምድር ሰብዐተ ክፍለ ወአምጽኡ ኀቤየ ዝየ ወአበውእ ለክሙ ርስተ ወአወፅእ ለክሙ ዝየ ዕፃ ቅድመ እግዚአብሔር አምላክክሙ። እስመ አልቦሙ ክፍል ለደቂቀ ሌዊ ምስሌክሙ እስመ ክህነቱ ለእግዚአብሔር ክፍሎሙ። ወጋድሰ ወሮቤል ወመንፈቀ ነገደ ምናሴ ነሥኡ ርስቶሙ በማዕዶተ ዮርዳኖስ ጽብሐዊ ዘወሀቦሙ ሙሴ ቈለኤሁ ለእግዚአብሔር። ወተንሥኡ እሙንቱ ዕደው ወሖሩ ወአዘዞሙ ኢያሱ ለእለ የሐውሩ ይዑድዋ ለምድር ወይቤሎሙ ሑሩ ዑድዋ ለምድር ወጸሐፍዋ ወግብኡ ኀቤየ ዝየ ከመ አውፅእ ለክሙ ዕፃ ቅድመ እግዚአብሔር በሴሎ። ወሖሩ ወዖድዋ ለምድር ወርእይዋ ወጸሐፍዋ ውስተ መጽሐፍ በበአህጉሪሃ ወአምጽኡ ኀበ ኢያሱ ወአብአ ኢያሱ መክፈልቶሙ ቅድመ እግዚአብሔር በሴሎ። ወበጽሖ ክፍሉ ለብንያም ቅድመ በበሕዘቢሆሙ ወረከቦሙ ደወለ መክፈልቶሙ ማእከለ ደቂቀ ይሁዳ ወማእከለ ደቂቀ ዮሴፍ። ወኮነ ደወሎሙ ዘመንገለ ሰሜን እምዮርዳኖስ ወየዐርግ ላዕለ አዜባ ለኢያሪኮ እምሰሜን ወየዐርግ ላዕለ ደብር ዘኀበ ባሕር ወይከውን ሞጻኢቱ ምድብራይስጣስ ዘቤቶን ወየኀልፍ እምህየ ላዕለ አድባረ ሎዛ እንተ ዘባነ ሎዛ እንተ ዲበ አዜብ እንተ ይእቲ ቤቴል ወይወርድ ላዕለ ደወለ አጣሮት ዘሖሬህ እንተ ላዕለ አድባር ዘመንገለ አዜባ ለቤቶሮን ታሕታይ ወየኀልፍ ላዕለ አሐዱ ኅብር ዘይኔጽር መንገለ ባሕር ዘመንገለ አዜቡ ለደብር ዘቅድመ ቤቶሮን ዘቅድመ አዜባ ወይከውን ሞጻኢቱ ላዕለ ቀርያትበዓል እንተ ይእቲ ቀርያታርም ሀገረ ደቂቀ ይሁዳ። ወዝንቱ ውእቱ ደወሎሙ ዘመንገለ ባሕር። ወደወሎሙኒ ዘመንገለ አዜብ እምቀርያትበዓል ወየኀልፍ ላዕለ ጋይን ዲበ ነቅዐ ማይ ዘነፍቶ ወይወርድ ላዕለ አሐዱ ኅብር ዘቅድመ ናጲስናም ዘመንገለ ገቦሃ ለኤምቅራፋይን ዘኀበ መስዕ ወይወርድ ዲበ ዘባነ ኢያቡሴ ዘኀበ አዜብ ወይወርድ ዲበ ነቅዐ ሮጌል ወየኀልፍ ዲበ ነቅዐ ቤተሳሚስ ወይበውእ ዲበ ከሊዮት እንተ ቅድመ ዐቀባ ኤታሚን ወይወርድ ዲበ እብነ ቤዜዎን ዘደቂቀ ሮቤል ወየኀልፍ ዲበ ዘባነ ቤተራባ ዘኀበ መስዕ ወይወርድ ላዕለ ፍኖተ ባሕር ዘመንገለ መስዕ። ወይከውን ሞጻኢቱ ለደወሎሙ ላዕለ ፍኖተ ባሕር ዘአሎን ዘመንገለ መስዕ ወገቦሁ ለዮርዳኖስ ዘኀበ አዜብ። ዝንቱ ደወለ አዜብ ወዮርዳኖስ ወሰኖሙ መንገለ ጽባሕ። ወዝንቱ ውእቱ ደወሎሙ ዘዐውዶሙ ለደቂቀ ብንያም በሕዘቢሆሙ ዘተዋረሱ። ወኮና አህጉሪሆሙ ለደቂቀ ብንያሚ በበሕዘቢሆሙ ዘተዋረሱ ኢያሪኮ ወቤተግዎ ወአመቀሰስ ወቤተባራ ወሰዓርቃቤፋና ወዓኢን ወፋራ ወኤፍራታ ወቃራፋ ወቂፋራ ሞዓ ወጎባህ 12 አህጉር ወሙፋራቲሆን ገባዖን ወራማ ወማሴማ ወቤሮን ወምቄ ወቤራ ወቃና ወሴሌቃን ወቴርስላ ወኢያቡሴዎን እንተ ይእቲ ኢየሩሳሌም ወገባዖን ወሀገረ ኢያሪን 13 አህጉር ወሙፋራቲሆን። ወዝንቱ ውእቱ ርስቶሙ ለደቂቀ ብንያም በበሕዘቢሆሙ።